ສຸກໃຈພໍໄດ້ອ່ານປຶ້ມ. ກ່ອນຈະເຂົ້າໄປສຳຜັດກ່ຽວກັບເນື້ອໃນໃຈຄວາມຂອງປະເດັນທີ່ອາດຕະມາໄດ້ຍົກຂຶ້ນມານັ້ນ, ອາດຕະມາຈະຂໍອ່ານເລື່ອງເລື່ອງໜຶ່ງໃຫ້ຟັງສາກ່ອນວ່າມັນຈະມີລົດຊາດແບບໃດແທ້. ເລື່ອງນີ້ມີຊື່ວ່າ ຂ້າງຫຼັງພາບ ເຊິ່ງເປັນບົດປະພັນຂອງ ສີບຸລະພາ ນັກປະພັນໄທ. ເປັນເລື່ອງລາວຄວາມຮັກທີ່ໃຊ້ສັບພາສານິ້ມນວນອ່ອນຫວານ, ໃຊ້ສັບພາສາມີຈິນຕະນາການ, ໃຊ້ສັບພາສາເປັນທຳມະຊາດ, ອ່ານແລ້ວຮູ້ສຶກວ່າຊາບຊຶ້ງ ແລະ ຮູ້ສຶກສັ່ນສະເທືອນໃຈຫຼາຍກັບເລື່ອງລາວນີ້. ເຊິ່ງອາດຕະມາຈະອ່ານໃຫ້ຟັງວ່າມັນຈະມີລົດຊາດແບບໃດແທ້. ຄຸນຍິງທີ່ຮັກຂອງຜົມ, ຜົມຄອຍຈົດໝາຍຂອງຄຸນຍິງດ້ວຍຄວາມຮູ້ສຶກຂອງຄົນເຈັບໜັກ ເຝົ້າຄອຍໝໍ. ຄຸນຍິງເຊື່ອໄໝວ່າ ກັບຈາກມະຫາວິທະຍາໄລມາເຖິງບ້ານໃນຕອນບ່າຍຂອງທຸກວັນ, ຜົມເປັນຕ້ອງຕວດດູຈົດໝາຍທີ່ຕູ້ຮັບຈົດໝາຍທຸກຄັ້ງ. ວັນໜຶ່ງ ຂະນະນັ່ງຖອດລອງເທ້າຢູ່ໜ້າປະຕູດ້ວຍຄວາມເສົ້າເຫງົາໃຈເປັນທີ່ສຸດນັ້ນ, ໂນບຸໂກະ ລູກສາວເຈົ້າບ້ານໄດ້ວິ່ງມາຫາ ແລ້ວສົ່ງຊອງຈົດໝາຍໃຫ້. ຜົມພິນິດພິຈາລະນາລາຍມືໜ້າຊອງ ແລະ ຖະໜັດແນ່ໃຈວ່າເປັນລາຍມືຂອງໃຄແລ້ວ, ຜົມສະຫຼັດລອງເທົ້າອອກໄປຈາກເທົ້າໂດຍເລັວສັບພະລັນ ແລະ ໄມ່ຮູ້ສຶກຕົວ ຈົນແມ່ໜູໂນບຸໂກະຕະລຶງ. ແລ້ວຜົມວິ່ງຖະຫຼາເຂົ້າໄປໃນຫ້ອງຜົມ, ປິດປະຕູ, ສີກຈົດໝາຍດ້ວຍມືອັນສັ່ນ ແລະ ນອນອ່ານຈົດໝາຍນັ້ນແຕ່ລຳພັງ. ຖ້າໃນໂລກນີ້ມີສິ່ງທີ່ຮຽກວ່າສະຫວັນຊັ້ນດຸສິດຈິງ, ໃນເວລາທີ່ອ່ານຈົດໝາຍຂອງຄຸນຍິງ, ຜົມກໍກຳລັງຢູ່ໃນສະຫວັນຊັ້ນດຸສິດກັບພະອິນ, ພະພົມ ຫຼື ພະນາລາຍກໍຕາມ. ນີ້ ເຫັນບໍ່? ອ່ານແລ້ວຮູ້ສຶກວ່າມັນມ່ວນແທ້ໆເລື່ອງນີ້. ຖ້າທ່ານໃດຍັງບໍ່ເຄີຍອ່ານ, ບໍ່ເຄີຍຊື້ມາໄວ້, ກໍຄວນຈະຊື້ມາໄວ້ລະອ່ານ, ສຳຜັດກັບເລື່ອງລາວຄວາມຮັກທີ່ໃຊ້ສັບພາສາທີ່ນິ້ມນວນອ່ອນຫວານ, ອ່ານແລ້ວຈະຮູ້ສຶກວ່າມັນມີລົດຊາດແບບໃດ. ມາກ່າວເຂົ້າສູ່ປະເດັນຫົວຂໍ້ທີ່ຍົກຂຶ້ນມາເລີຍວ່າ ສຸກໃຈເພາະໄດ້ອ່ານປຶ້ມ. ຄວາມສຸກເປັນສິ່ງທີ່ທຸກຄົນປາດຖະໜາ, ເປັນສິ່ງທີ່ທຸກຄົນຕ້ອງການຢູ່ແລ້ວ. ຄວາມສຸກນັ້ນເກີດຂຶ້ນໄດ້ກໍຕໍ່ເມື່ອເຮົາເຮັດໃນສິ່ງທີ່ເຮົາຮັກ, ເຮົາເຮັດໃນສິ່ງທີ່ເຮົາມັກ, ເຮົາເຮັດໃນສິ່ງທີ່ເຮົາກະທຳຢູ່, ແລ້ວຄວາມສຸກນັ້ນຈະເຂົ້າມາສູ່ໃນຈິດໃຈຂອງເຮົາເອງ. ເຊັ່ນ ການອ່ານປຶ້ມກໍເປັນອີກເລື່ອງລາວໜຶ່ງທີ່ສື່ສານເຖິງຄວາມສຸກຂອງຜູ້ມັກອ່ານ, ມັກຮັກໃນການອ່ານ. ເວລາເຮົາອ່ານປຶ້ມ ຈະເຮັດໃຫ້ຈິດໃຈຂອງເຮົາຮູ້ສຶກເບີກບານ, ມ່ວນຊື່ນໄປກັບເລື່ອງລາວຂອງນັກປະພັນທີ່ໄດ້ຈິນຕະນາການຂຶ້ນມານັ້ນ. ບາງຄົນມີປົມຢູ່ໃນໃຈ ຫຼືວ່າມີບັນຫາຄາໃຈທີ່ແກ້ບໍ່ຕົກ, ທີ່ແກ້ບໍ່ໄດ້, ເວລາເຮົາມາອ່ານປຶ້ມແລ້ວຮູ້ສຶກວ່າ ຢູ່ໃນປຶ້ມນີ້ມັນສາມາດແກ້ຂອດບັນຫາ, ແກ້ປົມໃນໃຈ, ແກ້ໄຂໃນສິ່ງທີ່ເຮົາບໍ່ສາມາດເຂົ້າໃຈໄດ້, ເຊິ່ງມັນເຮັດໃຫ້ຈິດໃຈຂອງເຮົາຮູ້ສຶກວ່າມີຄວາມເບີກບານ, ມີຮອຍຍິ້ມ ແລະ ມີເໝືອນໄດ້ພົບແສງສະຫວ່າງ, ໄດ້ພົບແນວທາງ, ເຮັດໃຫ້ຈິດໃຈຂອງເຮົານີ້ເບັ່ງບານຂຶ້ນມາ. ປຽບເໝືອນພືດຜົນທີ່ແຫ້ງແລ້ງຫຼາຍຟ້າແຮມປີ, ເມື່ອໄດ້ຮັບສາຍຝົນໂຫຍຮຳ ເຮັດໃຫ້ຕົ້ນໄມ້ເຫຼົ່ານັ້ນເບັ່ງບານ, ແຕກກິ່ງກ້ານສາຂາ, ແຕກໃບຂຽວຂະຈີຂຶ້ນມາ. ຄົນທີ່ມັກອ່ານປຶ້ມກໍເໝືອນກັນ, ຈະຮູ້ສຶກແບບນັ້ນ, ຮູ້ສຶກວ່າມີຄວາມສຸກກັບເລື່ອງລາວທີ່ຕົນເອງອ່ານ. ແຕ່ອາດຕະມາພາບຄິດວ່າຫຼາຍຄົນຄົງຈະບໍ່ເຊື່ອງ່າຍໆ, ເພາະວ່າທຸກສິ່ງທຸກຢ່າງ ຖ້າເຮົາບໍ່ໄດ້ສຳຜັດດ້ວຍໃຈຂອງເຮົາເອງ, ເຮົາຈະບໍ່ເຊື່ອ. ດັ່ງນັ້ນແລ້ວ ຢາກຮຽນເຊີນຈະເລີນພອນທຸກທ່ານທຸກຄົນ ລອງໄປອ່ານ, ລອງໄປສຳຜັດເບິ່ງເລື່ອງລາວຕ່າງໆຢູ່ໃນໜັງສື, ຢູ່ໃນວັນນະຄະດີ, ແລ້ວເຮົາຈະຮູ້ສຶກວ່າມັນມີຄວາມສຸກແບບໃດແທ້. ນອກຈາກນັ້ນ, ນອກຈາກທີ່ເວລາເຮົາອ່ານປຶ້ມແລ້ວເຮັດໃຫ້ເຮົາຮູ້ສຶກມ່ວນຊື່ນລື່ນເລີງກັບເລື່ອງລາວທີ່ເຮົາອ່ານແລ້ວ, ຍັງເຮັດໃຫ້ຈິດໃຈຂອງເຮົາມີສະມາທິ, ມີສະຕິ. ເພາະວ່າເວລາເຮົາອ່ານປຶ້ມ, ຈິດໃຈຂອງເຮົາຈະຈົດຈ່ອຢູ່ກັບເລື່ອງລາວເຫຼົ່ານັ້ນ, ຈິດໃຈຂອງເຮົາຈະຈົດຈ່ອຢູ່ກັບຕົວໜັງສື ທຸກຖັນ, ທຸກແຖວ, ທຸກໂຕ, ເຮັດໃຫ້ຈິດໃຈຂອງເຮົາມີສະມາທິ, ຈິດໃຈສະຫງົບ. ເຊັ່ນ ປຽບເໝືອນກັບການນັ່ງສະມາທິທີ່ພະພຸດທະເຈົ້າໄດ້ເທດສະໜາໄວ້ວ່າ ການນັ່ງສະມາທິແມ່ນການເອົາສະຕິມາຈົດຈ່ອຢູ່ກັບລົມຫາຍໃຈເຂົ້າອອກ, ຫາຍໃຈເຂົ້າກໍຮູ້, ຫາຍໃຈອອກກໍຮູ້, ສາມຫົນ ຫຼື 10 ຫົນ, ເກົ້າຫົນ ຫຼື 1000 ຫົນກໍຕາມ, ເວລາເຮົາຫາຍໃຈກໍຮູ້ສຶກວ່າມີສະມາທິ, ມີຈິດໃຈສະຫງົບ. ປຽບເໝືອນກັບການອ່ານປຶ້ມ, ການອ່ານປຶ້ມກໍເຮັດໃຫ້ຈິດໃຈຂອງເຮົາມີສະມາທິ ເຊັ່ນດຽວກັບການນັ່ງສະມາທິເຊັ່ນດຽວກັນ. ເມື່ອເຮົາມີຈິດໃຈສະຫງົບ ມີສະມາທິແລ້ວ ກໍປຽບເໝືອນພົບກັບຄວາມສຸກ. ເມື່ອຈິດໃຈຂອງເຮົາເບີກບານມ່ວນຊື່ນ ກໍເປັນອາການໜຶ່ງ ຫຼືວ່າເປັນອາລົມໜຶ່ງຂອງຄວາມຜາສຸກຮ່ວມເຢັນ ເຊິ່ງຈະເຮັດໃຫ້ເຮົາ ໃນຂະນະທີ່ເຮົາມີຈິດໃຈມ່ວນຊື່ນລື່ນເລີງ ຫຼືວ່າມີສະມາທິຢູ່ໃນໃຈ ຈະເຮັດໃຫ້ເຮົາໄຮ້ຄວາມວິຕົກກັງວົນ, ບໍ່ມີຄວາມວິຕົກກັງວົນ, ບໍ່ມີຄວາມຄິດທີ່ເປັນດ້ານລົບ ຫຼືວ່າບໍ່ມີຄວາມຄິດໝົກໝຸ່ນໃນສິ່ງທີ່ເກີດຂຶ້ນພາຍໃນອະດີດ ແລະ ເຮົາຈະບໍ່ເພີ້ຝັນເຖິງອະນາຄົດ, ເຮົາຈະຢູ່ກັບປັດຈຸບັນ, ຢູ່ກັບເລື່ອງລາວທີ່ເຮົາອ່ານ, ຢູ່ກັບເລື່ອງລາວຄວາມມ່ວນຊື່ນທີ່ເຮົາສຳຜັດຢູ່ກັບວັນນະຄະດີ ຫຼື ເລື່ອງອື່ນທີ່ເຮົາອ່ານ. ນີ້ແຫຼະຄືຄວາມສຸກ. ດັ່ງນັ້ນແລ້ວ ຢາກຈະເລີນພອນທຸກທ່ານທຸກຄົນໃຫ້ໄປອ່ານປຶ້ມສຳຜັດກັບເລື່ອງລາວຄວາມສຸກທີ່ແທ້ຈິງຢູ່ໃນປຶ້ມເລີຍ. ສຸດທ້າຍແລ້ວຢາກຝາກຂໍ້ຄິດໄວ້ວ່າ ສຸກໄດ້ເພາະໃຈເຮົາຮັກໃນສິ່ງທີ່ເຮົາເຮັດ. ອາດຕະມາພາບ ພະເພັນ ພັນທະວົງ ຂໍໃຫ້ທຸກທ່ານທຸກຄົນມີຄວາມສຸກ.